ວັດດີ ເມືອງມະຫາສາລະຄາມ ເມືອງມະຫາສາລະຄາມ ເມືອງຕົ້ນມະຂາມ ເມືອງພະທາດນາໂດນເດີພີ່ນ້ອງເດີ ເຖິງ ບຂສ ເມືອງມະຫາສາລະຄາມນີ້ເດີ. ຜູ້ໂດຍສານ ຜູ້ໂດຍສານລໍລົດ ຫຼາຍຈັງຫວັດເດີພີ່ນ້ອງເອີຍ ຜ່ານມາເດີ. ໄດ້ຍິນຂ່າວເພິ່ນຊິຕັ້ງ ບຂສ ໃໝ່ບໍ ຫຼືແນວໃດ? ໃຜຍັງບໍ່ເຄີຍມາທ່ຽວເມືອງສາລະຄາມກໍຂໍເຊີນເດີ ມາທ່ຽວເມືອງສາລະຄາມ. ໃຜຍັງບໍ່ເຄີຍເຫັນ ບຂສ ສາລະຄາມ ກໍເຂົ້າມາເບິ່ງນຳກັນເດີ. ພໍ່ຄ້າຂາຍ ແມ່ຄ້າຂາຍ ຂາຍໄສ້ກອກ. ອັນນີ້ຄືຄອງສົມທະວິນເດີພີ່ນ້ອງເດີ. ອັນນີ້ເກເລ ເກເລນີ້ຂຶ້ນມານີ້ ໜ້າຈະເປັນຫາງພະຍານາກພີ່ນ້ອງນີ້. ໜ້າຈະເປັນຫາງພະຍານາກນະ ນະ ຂ້າມ ຂ້າມໄປ ລົງ ລົດ ລົດ ລະວັງລົດ ລະວັງລົດ ໄປ. ໂອ້ ຄອງສົມທະວິນພີ່ນ້ອງ ບໍ່ໄດ້ມາເມືອງສາລະຄາມຫຼາຍປີພີ່ນ້ອງເອີຍ. ເພິ່ນສ້າງຄອງ ເຮັດແບບອັນຄົນມາທ່ຽວພີ່ນ້ອງ. ນີ້ໆໆ ນີ້ ບຂສ ເມືອງສາລະຄາມພີ່ນ້ອງ ສວຍງາມເລີຍພີ່ນ້ອງ. ເພິ່ນພັດທະນາຂຶ້ນຫຼາຍເຕີບແລ້ວນະ. ຕົງທາງໜ້າຄືສະຖານີຂົນສົ່ງ ບຂສ ເມືອງມະຫາສາລະຄາມ. ໂອ້ ຍາຍບົວພັນໄປລະ. ໂອ້ ຍ່າງເປະໆ ເປະໆ ໄປແລ້ວ ຍາຍບົວພັນ. ອາຫານຮ້ານຄ້າ ພັດທະນາຂຶ້ນຫຼາຍເຕີບເດີພີ່ນ້ອງເອີຍ ຈະເລີນຫຼາຍເຕີບລະ. ໂອ້ ຕະຫຼາດເອັກໂປພາຊາ. ເມືອງມະຫາສາລະຄາມ. ເປັນໄງພີ່ນ້ອງ? ບໍ່ຄັບ ລະວັງລົດເດີ. ທາງໜ້າພຸ້ນຄືນໄປເມືອງສະກົນ ຫໍນາລິກາທາງພຸ້ນພີ່ນ້ອງເອີຍ. ຕົງນີ້ບໍລິເວນສີ່ແຍກໄປ. ໂອ້ ລະວັງລົດ ລະວັງລົດ ລົດເຍອະ ລະວັງລົດເດີ ລົດເຍອະ. ມາ ຂ້າມເລີຍ ມາເລັວ ຂ້າມໄຟແດງ ເຮົາຈະຂ້າມ ມາ ມາ. ເປັນໃດພີ່ນ້ອງ? ຈະເລີນຂຶ້ນຫຼາຍເຕີບໄດ໋ພີ່ນ້ອງເອີຍ ບໍ່ໄດ້ມາຫຼາຍປີ. ຢູ່ຂ້າງໜ້າພຸ້ນ ຈະມຸ່ງໜ້າໄປບໍ່ລະເບີ ບ້ານບໍ່ໃຫຍ່ບໍ່ລະເບີທາງພຸ້ນພີ່ນ້ອງເອີຍ.